ཡ། དགེ་རྒན་ཁོ་བསྟན། དཔལ་མཁར་རྒྱ་ཡིག་གི་ཞུགས་དང་ཡ་རང་ང་དེ་ནས་ཙོག་གི་འདུག་ས་མེད་གི། འགྲན་ཞུགས་པ་ཟིག་ཨེ་བསྒྱུར་རེ་བྱས་ན་བཀའ་དྲིན་ཆེ། དགེ་རྒན་ཁོ་བསྟན་གི་འགྲན་ཡ་ཡིན་གྱི་ན་ཞུ་གི་དཔྱད་འདེམས་དགེ་རྒན་རྣམ་པའི་ཁྲོད་ན་དཔའ་ཁས་ལེན་ཡིན་ནི་སུ་ཡོད་གི། དེ་ན་ངས་ཐད་ཀར་དུ་བཤད་ཆོག་གོ། བསང་ཆུ་ར་རྨ་ཆུ་གཉིས་ཀ་གཅིག་ཐུག་གྱི་ན། ཡ། དགེ་རྒན་རྡོ་རེ། ཁྱེད་རྣམ་པ་གཉིས་ཀ་ཡིན་གྱི་ན་རང་རང་གི་གཞས་ར་ཁྲ་མོ་ནང་ནས། འགྲན་ཞུགས་པ་རེ་འོས་སྦྱོར་གནང་རོགས། ཐུགས་རྗེ་ཆེ། ལས་བཟོ་བ་གི་ཡང་གསང་བའི་སྒོ་ནས། ད་ཁོ་རྣམ་པ་གཉིས་ཀྱིས་འུ་ཆོ་འོས་སྦྱོར་ཡིན་ནོ་གི་འགྲན་ཞུགས་པ་འདི་གཉིས་ཀྱི་མིང་བྱང་འདི་ཡར་ར་ཁྱེར་ཡོང་རྒྱུ་བཀའ་དྲིན་ཆེ། དེ་རིང་གི་འགྲན་ཞུགས་པ་འདིར་གི་མྱིང་འབྲི་རྒྱུ་ཞིག་ཅིག་དཀའ་རྒྱུ་རེད་གོ། ངོ་མ་བཤད་གོ་ནི། ད་རང་རང་གི་གཞས་ར་ཁྲ་མོ་འདིའི་ནང་བླངས་ནོ་གི་འགྲན་ཞུགས་པ་བཞི་བོ་ཡིན་གྱི་ན་ཕུལ་དུ་བྱུང་བའི་གླུ་བ་གླུ་མ་ཏག་ཏག་རེད། དེ་གི་ཡིན་གྱི་ན་ཁོ་ཚོ་ད་ཟླ་ཕྱེད་ལྷག་གི་རིང་འདི་འགྲོགས་གི་བསྡད་བཏང་ཡིན་གྱི་ན་ཡང་ཚང་མ་ཡང་འདྲིས་ནས། དེ་ནས་ཡིན་གྱི་ན་སྦྱོང་བ་ཡིས་དེ་གི་ཡང་ཅིག་ད་ཅི་ཟེར་གོ་ནི་རེད། ཚང་མ་ཡང་སེམས་གཏམ་བཤད། དེ་གི་ཡིན་གྱི་ན་ད་འདི་གི་གོ་རིམ་ཁྲོད་འདི་ན་ཡིན་གྱི་ན་གཏམ་རྒྱུད་ཟིག་མང་མང་ཟིག་གོ་གི། དེ་རྐྱེན་གི་ཡིན་གྱི་ན་ད་རྒན་རྣམ་པ་རིགས་ཀྱིས་ར་ཡང་ད་ཅི་ཟེར་གོ་ཁི་ཆོ་གི་འགྲན་ཞུགས་པ་འདིར་ག་ཡིན་གྱི་ན་གཡུག་བཏང་ན་འདོད་ནི་མ་རེད། དེ་རྐྱེན་གི་སྐབས་ཐོག་འདི་ཡིན་གྱི་ན་མྱིང་འགྲོ་གི་དུས་ཐ་ཚོ་ད་སེམས་མ་ཅི་ཟེར་གོ་ནི་རེད། ཡང་བསམ་ཚུལ་ཟིག་ན་ཆོག་གི། ཡང་ན་ད་དྲི་བ་ཟིག་མང་མང་ཟིག་ཡོད་ཀ། དེ་གི་ཡིན་གྱི་ན་མྱིང་འདི་འབྲི་རྒྱུ་དཀའ་མོ་ཟིག་ཡིན་གོ་ཁི་ར་ཡིན་གྱི་ར་རེད་ལ། ཡ། བཀའ་དྲིན་ཆེ། ཨ་ཆི་ཅབ་སྐད་ཅིག་ལྟ་གོ། ཡ། བཀའ་དྲིན་ཆེ། ཐོག་མར་ཁྱེད་དགེ་རྒན་ཁོ་བསྟན་གི་གཞས་ར་ཁྲ་མོ་ནང་གི་འགྲན་ཞུགས་པ་ཅིག་ལྟ་གོ། སྐལ་བཟང་བཀྲ་ཤིས། གར་སྟེགས་སུ་ཕེབས་རོགས། ཡ། གར་སྟེགས་སུ་ཕེབས་རོགས། དགེ་རྒན་རྡོ་རེ་གི་གཞས་ར་ཁྲ་མོ་ནང་ནས་སྐལ་བཟང་བཀྲ་ཤིས་འགྲན་ཡ་མངགས་ནོ་སུ་ཡིན་རྒྱུ་རེད། ཡ། ཚང་མས་སུ་ཡིན་ན་བསམ་གི། སྐད་མགོ་མཐོན་པོ་གི་ཅིག་ཤོད་དྲ། ཤེར་བསྟན་ཟེ། མ་གོ་ད། ཡ། གསལ་བོ་ཟིག་ཤོད་དྲ། རྡོ་རེ། དེ་ཆོ་འགྲན་རིམ་ནང་ན་མེད་གི། འགྲན་ཞུགས་པ་ར་དཔྱད་འདེམས་དགེ་རྒན་ཐུག་རྒྱུ་འགྲན་རིམ་དུ་མེད་གི་གོ། དགོངས་དག་ཞུ། ཡ། ཀི་རི་ཨ་ཆི་ཅབ་སྐད་ཅིག་ལྟ་གོ། དགེ་རྒན་རྡོ་རེ་གི་གཞས་ར་ཁྲ་མོ་ནང་གི་འགྲན་ཞུགས་པ་ཚེ་རིང་སྒྲོལ་མ། གར་སྟེགས་སུ་ཕེབས་རོགས། ཁ་ཐོག་ནས་ཡིན་གྱི་ན་ཚེ་རིང་སྒྲོལ་མ། ཡིད་ཆེས་དང་སྤོབས་པ་གིས་ཁེངས་ད་ལས་གར་སྟེགས་ཕྱོགས་སུ་སྐྱོད་གོ་གི། ད་ཐེངས་གི་ཐོག་མའི་འགྲན་བསྡུར་ནས་ད་ལྟའི་བར་དུ་ཡིན་གྱི་ན་ང་བག་ཆགས་ཆེས་ཟབ་མོ་བཞག་ནོ་གི་འགྲན་ཞུགས་པ་ཟིག་ཡིན། ཁོ་མོ་གི་གཏམ་རྒྱུད་མང་མང་ཟིག་དེ་རིང་དུས་ཚོད་མེད་གི། ཁྱེད་ཆོ་བཤད་ཁོམ་ར་མེད་གི། ཡང་ངི་སེམས་ན་ཡོད། ཡ། སྐབས་ཐོག་ནས་ཡིན་གྱི་ན་ད་ཁྱེད་གཉིས་གི་ནང་ནས་ཡང་སུ་ཟིག་གི་གླུ་རྒོལ་བྱེད་ཀྱི་ན། དེ་དཔའ་ཁས་ལེན་ཡིན་གྱི་ན། ཡ། སུ་ཟིག་གི་བྱེད་ཀྱི། ཁྱད་མེད། ཁྱད་མེད་གི་མ་སུ་འགྲོ། ད་ཁྱོས་ཞུ་དགོས་རྒྱུ་རེད་གོ། ཡ། བཀའ་དྲིན་ཆེ། དེ་ན་སྐལ་བཟང་བཀྲ་ཤིས་གི་གླུ་རྒོལ་བྱེད་གོ་ག། དེ་ན་ཁྱེད་ཡར་མར་སོང་དང་གྲ་སྒྲིག་ཟ་ཡག་པ་ཟིག་བྱེད་གོ། ཡ། རེད། གཞུག་ནས་གླུ་རྒོལ་བྱེད་མཁན་ཡིན་གྱི་ན་སྐལ་བཟང་བཀྲ་ཤིས་རེད། དེ་ན་དགེ་རྒན་ཁོ་བསྟན་གིས་ཁྱོད་རང་གི་འགྲན་ཞུགས་པ་འདི་ངོ་སྤྲོད་ཟིག་བྱས་ན། ཨོ་ཡ་ཨོ་ཡ། ད་ཁྱོད་ཞིག་ངའི་སེམས་ཀྱི་ཁུག་ས་ལ་སྐད་ཆ་ད་དཔལ་མཁར་རྒྱ་ཡིག་དང་ཞིག་སེམས་མ་སྐྱིད་ལ་འདུག། ཡིན་ན་ཡང་སྐལ་བཟང་བཀྲ་ཤིས་མཚོན་ན་ང་རང་ག་མཚོན་ན་རེ་བ་ཆེ་ས་ཡིན་ཟེར་གི་ཟིག། སྟག་ཀ་ཁྱེད་རང་ཚོ་ད་ཁྱེད་ང་ཧོར་གཙང་དང་ད་མ་ཡ་ད་ངས་སྐལ་བཟང་བཀྲ་ཤིས་ངག་དང་། ཧོར་གཙང་ན་མི་འགྲོ་དོན་ངེས་རེད་ལ། དཔལ་མཁར་རྒྱ་ཡིག་དང་དེ་གི་ཧེ་ལི་དེ་དང་ན་མི་འགྲོ་ག་རེད་ལ། ཁྲོ་གི་གསུམ་འཁོར་འགྲན་བསྡུར་ཡེད་རྒྱུ་གི་གོ་སྐབས་སྟེར་དགོས་ག། ཀི་རི་ཡིན་ཡ། དགེ་རྒན། དེ་ན་ད་སྐལ་བཟང་བཀྲ་ཤིས་ཡ་མཚོན་ན། ངོ་མ་ཁིར་ཀ་ཞིག་གི་ཅང་ཆེད་ལས་འདྲ་དུ་མ་རེད་ར། ངོ་མ་ཉར་སྡུག་རུས་ཅན་རེད། ཞིག་གི་བརྩོན་འགྲུས་ཅན་རེད། ང་རང་ག་ཞིག་གི་སེམས་འགུལ་ཐེབས་གི་ཅིག་གོ། སྤྱིར་ན་ར་ད་ཐེངས་འོག་གི་རང་གི་ད་སློབ་མ་བཟོ་ཅང་མེད་གི། ང་ཆོ་མཉམ་གཅིག་ག་ཅིག་སྦྱོང་བ་ཡིན་ནོ་ནང་ནས་ཞིག་གི་རོགས་པ་ཅིག་ངོ་མ་འདི་ཕྱོགས་ག་འབད་པ་ཡིན་ནོ་ཞིག་གི་ཧྲ་གི། དེ་ཡི་སྟབས་གི་སེམས་འགུལ་ཐེབས་ཡོད། ཡང་གཅིག་གི་ད་སྐལ་བཟང་བཀྲ་ཤིས་ལྟ་བུ་རེད། སྐལ་བཟང་བཀྲ་ཤིས་ལྟ་བུ་མཚོན་ན་སྤྱིར་གི་ཁིར་ཀ་ལྷན་སྐྱེས་གི་ངོ་མ་ད་ཅིག་འོག་གི་འབྲུ་ར་འདི་ཡ་མཚན་གི་ཞིག་གི་ལྷན་སྐྱེས་གི་འོག་གི་ཚོར་བ་རྣོན་པོ་ཙ་ཟོག་གི། དེ་སྟབས་གི་མ་འོངས་པ་ན་ཞིག་གི་རོལ་མོ་གི་ལམ་ཁ་འོག་གི་རྒྱ་ཆེ་བ་ར་བསམ། དེ་ཡི་ད་རེད། ངས་ད་ཐེངས་ཡིན་གྱི་ན་ཆེད་དུ་ཁིར་གི་འདི་རམ་སྤྲོད་ལས་ནོ་གི་ང་ཆོ་ཐང་གི་རོལ་ཚོགས་གི་ཧན་ཆད་གི་2018 ལོ་གི་འདི་ཀྲུང་གོ་གླུ་སྐད་སྙན་མོ་ཟེར་ནི་ར། ཀྲུང་གོ་གླུ་སྐད་སྙན་མོ། ཨོ། དེ་ལ་ཁ་གི་ཞིག་གི་སེམས་ཅན་ན་བག་ཆགས་ཟབ་མོ་འཇོག་མཁན། དེ་གི་ཨང་རིམ་ལྔ་བའི་ནང་སོང་ནོ་གི་གྲོགས་པོ་འབྲུག་ཞིམ། དེ་རིང་འབྲུག་ཞིམ་ཚེ་རིང་ངས་དེ་རིང་འདི་ཆེད་དུ་ཁིར་ཀ་རམ་སྤྲོད་ཡིན་ནི་བུད་ཡོད། ཚང་མས་དགའ་བསུ་གནང་རྒྱུ་བཀའ་དྲིན་ཆེ། བཀའ་དྲིན་ཆེ། ངས་ཁོ་འབོད་དགོས། ཁིར་ཀ་འབོད་དགོས་པའི་རྒྱུ་མཚན་འདྲ་དེ་ཡིན། ཁིར་ཀ་མངའ་རིས་སྒྲ་སྙན་བཟུང་བའི་ཞིག་ང་ཚོ་རྒྱལ་ནང་གི་གླུ་གཞས་གི་གར་སྟེགས་ཆེས་ཆེ་ཤོས་རེད་ཟེར་ན་ཆོག་གི། དེ་ལ་ཀ་སོང་བའི་མངའ་རིས་སྒྲ་སྙན་བཟུང་བའི་ཨ་ཁུ་པད་མ་ཟིག་དང་ད་ལས་ནས་དེང་རབས་ཀྱི་གླུ་དང་སྒྲ་སྙན་རྡུང་ལེན་ཟུང་འབྲེལ་ཟིག་ཡིན་ནོ་དེ་རང་གི་སེམས་ནས་ཞིག་ང་ཞིག་བག་ཆགས་ཟབ་མོ་བཞག་ད་ང་ཚོ་སྒྲ་སྙན་རྡུང་ལེན་ཕྱི་ལོགས་འཇོག་དགོས་ན་ངེས་པར་དུ་མི་རིགས་གཞན་པ་གི་ར་དང་ལེན་བྱེད་དགོས་གི། རོལ་ཆས་གཞན་པ་དང་སྡེབ་དགོས་གི། དེའི་ལམ་ཁ་དེ་འཇོག་རྒྱུ་ཧ་ཅང་གལ་ཆེ་ནི་བསམ། དེ་གི་ད་ཞིག་ད་ཐེངས་ཁིར་གཉིས་ཀ་ཞིག་རྟེན་འབྲེལ་འོག་གི་རང་འགྲིག་ཡིན། ཁིར་ཀ་ར་སུ་ལང་ན་ད་གི། དེ་སྟབས་གི་ད་ད་ཐེངས་ཆེད་དུ་གདན་འདྲེན་བྱས་ནི་ཡིན། བཀའ་དྲིན་ཆེ། བཀའ་དྲིན་ཆེ། མངའ་རིས་སྒྲ་སྙན་ལག་བཟུང་བའི་ཨ་ཁུ་པད་མ་ངག་བཟུང་བའི་ད་ཐེངས་རྒྱལ་ས་པེ་ཅིང་གི་བྱ་ཚང་ནང་ནས་སྣ་ཕང་སྟོན་མཁན་གི་ཨ་ཆོ་སེམས་ཁོང་གི་གླུ་བ་འབྲུག་ཞིམ་ཚེ་རིང་ང་ཡང་བསྐྱར་དགའ་བསུ་ཟིག་ན་ཆི་མོ་རེད། ཡ། དེས་ན་གཞུག་ནས་ང་ཚོས་མཉམ་གཅིག་ཏུ་གར་སྟེགས་ཆེན་མོ་སྐལ་བཟང་བཀྲ་ཤིས་ཞུ་རྒྱུ་ཡིན། རེད། རྣམ་པ་ལྷན་རྒྱས། ཐོག་མར་ཕྱོགས་སོ་སོ་ནས་ཕེབས་པའི་ལྟད་མོ་བ་རྣམ་པ་དང་། ད་གི་དགེ་རྒན་རྣམ་པ་ཚང་མ་ལ་སྙིང་ཐག་པ་ནས་འཚམས་འདྲི་ཞུ་གི་ཡོད། ད་གི་ང་ཟིག་གི་དགེ་རྒན་འཁོར་བསྟན་གི་གཞི་ར་ནས་ཐོན་པའི་འགྲན་ཞུགས་པའི་སྐལ་བཟང་བཀྲ་ཤིས་ཡིན། ངའི་རྡུང་ལེན་གི་ཁ་བྱང་ན་བཀྲ་ཤིས་ཆར་བ་ཟེར། ཚང་མས་ཐུགས་འདུན་དང་མཐུན་པར་སྨོན། བཀྲ་ཤིས་བདེ་ལེགས། བཀྲ་ཤིས་ཤོག་བཀྲ་ཤིས་ཤོག་དག་གཙང་གངས་ཀྱི་རི་ལ་འོད་དཀར་འཚེར། བཀྲ་ཤིས་ཤོག་བཀྲ་ཤིས་ཤོག་ལྷུང་གཙང་ཆབ་རིང་མོ་སྟོད་དུ་འབབ། ཆུ་འཛིན་ལང་ལོང་ར་དཀར་ཁ་དོག་མཚུངས། གངས་ལྗོངས་ཡུལ་ལ་བཀྲ་ཤིས་དགེ་མཚན་རྒྱས། ཆུ་འཛིན་ལང་ལོང་ར་དཀར་ཁ་དོག་མཚུངས། གངས་ལྗོངས་ཡུལ་ལ་བཀྲ་ཤིས་དགེ་མཚན་རྒྱས། བཀྲ་ཤིས་ཤོག་བཀྲ་ཤིས་ཤོག་མཐར་ཕྱོགས་དགུང་སྔོན་མཐའ་ནས་གཡུ་འབྲུག་གྲགས། བཀྲ་ཤིས་ཤོག་བཀྲ་ཤིས་ཤོག་ཡར་འབྲོག་གཡུ་མཚོའི་ཁ་ནས་གསེར་ཉ་རྩེ། ཧི་མ་ལ་ཡ་རི་ཡ་ལ་གངས་སེང་ལྗང་ཡ། གངས་ལྗོངས་ཡུལ་ལ་རྟེན་འབྲེལ་བཟང་པོ་འགྲིག། ཧི་མ་ལ་ཡ་རི་ཡ་ལ་གངས་སེང་ལྗང་ཡ། གངས་ལྗོངས་ཡུལ་ལ་རྟེན་འབྲེལ་བཟང་པོ་འགྲིག། བཀྲ་ཤིས་ཤོག། བཀྲ་ཤིས་ཤོག། ཤར་ཕྱོགས་དགུང་སྔོན་མཐའ་ནས་གཡུ་འབྲུག་གྲགས། བཀྲ་ཤིས་ཤོག། བཀྲ་ཤིས་ཤོག། ས་གནས་ལྗོངས་ལ་བཀྲ་ཤིས་ཆར་པ་འབེབས། ཕྱོགས་བཞིའི་མགྲོན་པོ་གངས་རིའི་ལྗོངས་ལ་ཕེབས། གངས་ལྗོངས་ཡུལ་ལ་བདེ་སྐྱིད་འོད་འབར། ཕྱོགས་བཞིའི་མགྲོན་པོ་གངས་རིའི་ལྗོངས་ལ་ཕེབས། གངས་ལྗོངས་ཡུལ་ལ་བདེ་སྐྱིད་འོད་འབར། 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 ཡ། ཐུགས་རྗེ་ཆེ། འགྲན་ཞུགས་པ་སྐལ་བཟང་བཀྲ་ཤིས་དང་རོལ་ཚོགས་དགེ་རྒན་རྣམ་པར་ཐུགས་རྗེ་ཆེ། ཡ། སྐལ་བཟང་བཀྲ་ཤིས། འོ། སྔ་སེ་ཟིག་གི་ལངས་ཡོད་ད་ག། དེ་ན་གཞུག་ནས་ཡིན་གྱི་ན་སྐལ་བཟང་བཀྲ་ཤིས་ཀྱི་འགྲན་ཡ། དགེ་རྒན་རྡོ་རེ་གི་གཞས་ར་ཁྲ་མོ་ནང་གི་འགྲན་ཞུགས་པ་ཚེ་རིང་སྒྲོལ་མ་གར་སྟེགས་སུ་ཕེབས་རོགས། ཡ། ཚེ་རིང་སྒྲོལ་མ་གར་སྟེགས་སུ་ཕེབས་རོགས། རེད། དེས་ན་མཚམས་འདི་ནས་ད་དགེ་རྒན་རྡོ་རེ་གི་ཁྱོད་རང་གི་གཞས་ར་ཁྲ་མོ་ནང་གི་འགྲན་ཞུགས་པ་ཚེ་རིང་སྒྲོལ་མ་འདི་གི་ཁྱད་ཆོས་ཟེར་ན་ཆོག། ཡང་ན་འདི་གི་སྟེང་གི་ད་ཡོན་ཏན་འདི་ག་ཚང་མ་ངོ་སྤྲོད་ཟིག་བྱས་ན། རེད། ང་ཆོ་སྤྱིར་གི་ད་འཇིག་རྟེན་གི་བྱ་དངོས་མང་ང་ཟིག་ངལ་རྩོལ་གི་འབྲས་བུ་ཡིན་ཟེར་ནི་རེད། དེ་ཁ་ཆེ་ད་ང་ཆོ་བོད་གི་བོད་ཟིག་ཡིན་མཚོན་ན་ད་སྤྱིར་གི་ཅིག་ཐུན་མོང་མ་ཡིན་པ་བཟོ་ནོ་ཆི་ཟེར་རྒྱུ་ན། ཁྱིམ་གི་འཁོར་བའི་ཕྱོགས་སོ་སོ་ན། མ་ཧྲི་ཆ་གི་ངལ་རྩོལ་གི་འབྲས་བུ་སྨིན་མེད་ས་ཟིག་ཅང་མེད་ཟེར་བཤད་ན་ཆོག་ནི་རེད། དེ་ན་དེ་རིང་ཚེ་རིང་སྒྲོལ་མའི་ལེན་གོ་རྒྱུ་གླུ་གཞས་འདི་ལྟ་བུའི་ཁ་ཆེ་ད། ད་ནངས་སྔ་ལངས་སྐར་ཆེན་གི་ལྷམ། དགོང་ཕྱི་ཉལ་བ་མོ་གི། ནངས་སྔ་ལངས་སྐར་ཆེན་གི་ཞྭ་ཡིས། དགོང་ཕྱི་ཉལ་བ་མོ་གི་ལྷམ་ཡིས་དོན་ནི། འབྲོག་མོ་ཟིག་གི་ལྷས་ར་གི་འཚོ་བ་མཚོན་པའི་ཞོག་གླུ་ཟིག། ད་ནི་འདིའི་ནང་གི་སྤྱིར་གི་ད་ཞོག་གླུ་དང་འདིའི་ཐོག་བཤད་ན་ཡང་ལོ་རྒྱུས་དེ་མང་ང་བཟོ་ནི། ད་ང་དེ་རིང་འདིའི་ནང་དུ་རོལ་ཆས་སྒྲིག་གཤོམ་འདིའི་ནང་པི་ཝང་ཟིག་བཀོད་སྒྲིག་ཡོད། སྤྱིར་གི་པི་ཝང་གི་ཆེས་ཐོག་མ་དེ་པི་ཝང་རྒྱུད་གཅིག་མ་ཡིན་ཟེར་ནི་རེད། ང་ཆོའི་རྨ་ཆུ་ན་འབྲོང་རིའི་པི་ཝང་ཟེར་གོ་རྒྱུ་དེ་རེད། འདི་ལྟ་བུ་ཟིག་ཁ་ཆེ་ད་འདིའི་པི་ཝང་འདི་འདིའི་དབྱངས་རྟ་གི་ཁྲོད་ནས། ད་ང་ཆོའི་སེམས་ལྡན་གི་མི་ཟིག་མ་དགོས། ཧོར་གྱི་ཁ་དེ་འོ་ད་ང་ཆ་གི་འདི་སྐྱེ་འགྲོ་མི་ཟིག་མ་དགོས། ང་ཆོའི་དུད་འགྲོ་ཟོག་ཟིག་འགྲོ་གི་ར། འདི་ད་ཟིག་ཟོག་བཞོ་གོ་དུས་ན་སོ་འདི་པི་ཝང་འདི་སྒྲ་གོ་ན་ནི་ཁ་སོ་ལྷོད་འགྱོ་ཟིག་འདི་མི་ཤ་སུ་ཡོད་ནི་རེད། ད་གི་དེ་རིང་ང་འདི་པི་ཝང་འདི་ར་འདི་ནང་དུ་ཆེད་དུ་ང་ཆོའི་འདི་རྒན་ཚེ་འཁོར་བསྟན་གི་རོལ་ཚོགས་གི་ནང་ནས་སེ་ར་གདན་འདྲེན་ཡེད་ཐོང་ད་དུ་ང་ཆོའི་འདི་ནང་དུ་བེད་སྤྱོད་ཟིག་ཡེད་ནི་ཡིན། ཚང་མས་ལྟ་ག་ནས་ད་ཚེ་རིང་སྒྲོལ་མས་བླངས་པའི་ཞོག་གླུ་འདི་ཉམས་སུ་བཞེས་རོགས། ཡ། བཀའ་དྲིན་ཆེ། དགེ་རྒན་རྡོ་རེ་གིས་ཡིན་གྱི་ན་ང་དང་ང་ལྟ་བུའི་མ་ཧྲི་མང་ང་ཟིག་གི་སེམས་མ་འབབ་ནོ་གི་སྐད་ཆ་དྲོན་མོ་ཟིག་བཤད་ནོ་བཀའ་དྲིན་ཆེ། སྤྱིར་གི་ཡིན་གྱི་ན་ང་ཐེངས་དང་པོ་ཐོག་མའི་འགྲན་བསྡུར་འདི་གི་འགྲན་ཁུལ་ལ་སོང་བསྡད་དང་། ད་འགྲན་ཞུགས་པ་ཚེ་རིང་སྒྲོལ་མ་འདི་གི་ཡིན་གྱི་ན་ང་ཐེངས་དང་པོ་ཆགས་བྱུང་ནོ་ཁོ་མོ་གི་སྐད་ངག་མ་རེད། ཁོ་མོ་གི་འཛུམ་མདངས་རེད། ཁོ་མོ་གདོང་འདི་ན་ཡིན་གྱི་ན་ནམ་ཡང་ལྷད་མེད་པ་བཅོས་མ་མིན་ནོ་གི་འཛུམ་མདངས་ཟིག་གི་ད་ཡིད་ཆེས་དང་སྤོབས་པ་གི་ཁེངས་ནོ་གི་ད་མདུན་སྐྱོད་གི་ལམ་དེ་ལམ་སྣེ་ཟིག་ཡིན་གྱི་ན་སྙེག་གོ་ཁ། དེ་བས་ཡིན་གྱི་ན་ཚང་མས་ཡང་བསྐྱར་དགའ་བསུ་ཟིག་ན་ཆི་མོ་རེད། ཡ། གཞུག་ནས་ང་ཚོས་མཉམ་གཅིག་ཏུ་གར་སྟེགས་འདི་ཚེ་རིང་སྒྲོལ་མ་སྤྲོད་རྒྱུ་ཡིན། འདིར་བཞུགས་ཀྱི་བཀུར་འོས་དཔྱད་འདེམས་པའི་དགེ་རྒན་རྣམ་པ་དང་རྒྱ་ཆེའི་གཟིགས་མོ་ལྷན་རྒྱས་ཁམས་བཟང་། ང་ནི་དགེ་རྒན་རྡོ་རྗེ་གཞས་ར་ཁྲ་མོ་ནས་ཡོང་བའི་འགྲན་ཞུགས་པ་ཚེ་རིང་སྒྲོལ་མ་ཡིན། ངའི་འགྲན་ཞུགས་རྡུང་ལེན་གྱི་ཁ་བྱང་བཞོ་དབྱངས་ཟེར། ཐུགས་རྗེ་ཆེ། བཀའ་དྲིན་ཆེ། ཚང་མས་ཡང་བསྐྱར་འགྲན་ཞུགས་རྡུང་ལེན་པ་འདི་གཉིས་ཀ་དགའ་བསུ་གནང་རོགས། སྐབས་ཐོག་འདི་གླུ་མ་ཆུང་ཆུང་ཚེ་རིང་སྒྲོལ་མ་རང་གི་འགྲན་སྟེགས་སྟེང་ལ་ཕེབས་རོགས། དེ་རིང་ཡིན་གྱི་ན་ངོ་མ་དགེ་རྒན་ཁོ་བསྟན་ར་དགེ་རྒན་རྡོ་རེ་གཉིས་ཀྱིས་གཞས་ར་ཕྲ་མོ་གནང་ནས། ཕན་ཚུན་གྱི་འགྲན་ཞུགས་རྡུང་ལེན་པ་འདི་གཉིས་མཚོན་གྱི་ན་ཡང་རང་རང་གི་སེམས་ཀྱི་བརྩམས་ཆོས་མ་བྲི་བྲོ་ནོ་བརྩམས་ཆོས་འདི་འདིར་བཞུགས་ཀྱི་ལྟད་མོ་བ་རིགས་ཀ་ཕུལ་ནོ་འདི་ཨ་ཆོ་ཚང་མས་ཡང་བསྐྱར་དགའ་བསུ་བྱས་ན་འགྲིག་གི། ཚང་མས་དགའ་བསུ་གནང་རོགས། བཀའ་དྲིན་ཆེ། དེ་མ་ཡིན་པའི་སྐབས་ཐོག་འདི་ཡིན་གྱི་ན་ཡང་ཨ་ཆོ་དྲང་མོ་བཤད་ལས་སོང་ན་འགྲན་རྩོད་ལ་བརྩེ་དུང་མེད་གི། དེ་ཁོ་ནས་དེའི་རྒྱུ་མཚན་གྱིས་ཨ་ཆོ་ནང་གི་འགྲན་ཞུགས་རྡུང་ལེན་པ་གཅིག་གར་སྟེགས་འདི་དང་ཁ་གྱེས་དགོས་ནི་རེད། སྐབས་ཐོག་འདི་ཨ་ཆོ་དཔྱད་འདེམས་དགེ་རྒན་རྣམ་པ་རིགས་ཀྱིས་ཆི་གི་རྒྱབ་དཔུང་ཐག་གི་སྟེང་ཐག་ཆི་གི་ཐག་གི་ཆོད་གི་ཅིག་ད། དགེ་རྒན་རྣམ་པ། རེད། བཀའ་དྲིན་ཆེ། དགེ་རྒན་རྣམ་པ་རིགས་ཀྱིས་བློ་གསལ་རུ་གསུམ་ན་ནས་བཞག་གི། དེ་གི་ན་སྐབས་ཐོག་འདི་ངས་རང་གི་སེམས་ནས་ཞིག་ཧ་ཅང་སེམས་སྐྱོ་ནི་ཟིག་རེད། རྒྱུ་མཚན་ཆི་ཟིག་ཟེར་ན་ཁྱོད་སྐབས་ཐོག་འདི་མཇུག་འབྲས་ཧ་ཅང་གསལ་བོ་རེད་ཟེར་ན་ར་མི་ཆོག་རྒྱུ་མེད་གི། རེད། སྐབས་ཐོག་འདི་སྙན་ཤལ་དཔྱད་འདེམས་ཚོགས་པ་གིས་ཡང་རང་རང་གི་ལག་གི་འཛིན་བྱང་ཡར་ར་འཇོག་རོགས། བཀའ་དྲིན་ཆེ། བཀའ་དྲིན་ཆེ། རིག་གནས་གཏོང་སྦྱོར་དཔྱད་འདེམས་ཚོགས་པ། རེད། བཀའ་དྲིན་ཆེ། རྣམ་པ་ཚོ་རྒྱབ་སྐྱོར་ར་ཐུགས་རྗེ་ཆེ། དེ་གི་ན་སྐབས་ཐོག་འདི་ཚེ་རིང་སྒྲོལ་མ། རྒྱལ་ཕམ་གི་མཇུག་འབྲས་ཧ་ཅང་གསལ་བོ་རེད། རེད། དེ་ར་སྐྱོན་མེད་གི། དྲང་མོ་བཤད་སོང་ན་འགྲན་ཞུགས་རྡུང་ལེན་པ་སྐལ་བཟང་བཀྲ་ཤིས་མཚོན་གྱི་ན་ཤི་ཉ་ས་ཕྱོགས་གཅིག་གི་རེད། དེའི་ལ་ཁ་ནས་ཀིར་གེ་མཚོན་ན་ཁྱོད་ཕོ་རེད་ཟེར་ན་ར་མི་ཆོག་རྒྱུ་མེད་གི། ཀིར་གེ་མཚོན་ན་ཡང་མང་ང་མྱི་མང་གི་རེ་བཞག་ཡེད་ད་སོ་མྱི་ཟིག་རེད་ཟེར་ན་ར་མི་ཆོག་རྒྱུ་མེད་གི། དེའི་ལ་ཁ་ལྷག་པར་དུ་དེ་རིང་གྲོགས་པོ་འབྲུག་བྱམས་ཚེ་རིང་གི་ཡོང་ངེ་རོགས་གཏོང་ནི་འདི་ཡིན་ན་ཡང་ཁྱོད་ཡིན་ངེས་གི་གྲོགས་པོ་མང་ང་ཟིག་གི་དགའ་བསུ་ར་འདི་ནས་ཡང་སྐར་མ་ལྷག་མ་ཡུད་ཙིག་ཤོར་སོང་ན་ར་ཐང་ཀ་ཟིག་རེད། གང་ལྟར་ཁྱོད་ཚང་མ་གི་ཞིག་སྐབས་འདི་འདི་སྐལ་བཟང་བཀྲ་ཤིས་རྟེན་འབྲེལ་ཞུ། དགའ་བསུ་གནང་རོགས། སྐལ་བཟང་བཀྲ་ཤིས་གིས་མུ་མཐུད་དུ་གཏམ་རྩོད་ཀྱི་འགྲན་བསྡུར་འདི་གྲ་སྒྲིག་བྱེད་རོགས། ཕེབས་རོགས། རེད། ཚེ་རིང་སྒྲོལ་མ། དྲང་མོ་བཤད་ལས་སོང་ན། ཐོག་མའི་འགྲན་བསྡུར། བསྐྱར་འགྲན། དེ་ནས་ཐོག་མའི་གཏམ་རྩོད་ལ་སོགས་པ་གི་འདི་མོ་གི་འགྲན་བསྡུར་མང་ང་ཟིག་བརྒྱུད་བསྡད་དང་། ད་དེ་དགོང་ཁྱོད་ཆེས་མཐའ་མཇུག་གི་གཏམ་རྩོད་འདིའི་ཁྲོད་ནས་ཁྱོད་རང་གི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་འགྲན་བསྡུར་འདི་བདོག་གི་འདི་ཧ་ཅང་མཛེས་སྡུག་ལྡན་པའི་སྒོ་ནས་རྫོགས་ཚིག་ཟིག་བཀོད་ད། འདི་ཆི་ཟིག་མཛེས་སྡུག་ལྡན་པ་རེད་ཟེར་ན། ཁྱོད་རང་ཉིད་ལ་མཚོན་ན་ཡང་ལོ་ཆུང་ཆུང་རེད། དེ་ལ་ཁ་ཨ་ཆོ་གི་ཡུལ་དངོས་གི་རོལ་ཚོགས་གི་དགེ་རྒན་མང་ང་ཟིག་ར་འདི་གི་ལྷན་དུ་སྒྲ་སྙན་གི་སྒྱུ་རྩལ་འདི་ལ་ཁ་ནས་སློབ་སྦྱོང་ཡེད་ནས། དེ་གི་ནང་དུ་ཁྱོད་རང་ཉིད་ལ་མཚོན་ན་ཡང་ཞིག་ལེགས་པའི་ཆ་ཟིག་ར་ཡང་ན་རང་ཉིད་ལ་མཚོན་ན་དེ་དགོང་གི་གྲུབ་འབྲས་ཟིག་ཟེར་ན་ར་མི་ཆོག་རྒྱུ་མེད་གི། རེད་ལ། སྐབས་ཐོག་འདི་ཁྱོད་མིག་མཐའ་མཆི་མས་མ་འཁོར། ཁྱོད་མིག་མཐའ་མཆི་མས་འཁོར་ན་ངའི་སེམས་ཧ་ཅང་སྡུག་གི། ངོ་མ་ཡིན། ཞིག་ངོ་མ་བཤད་ཁོ་ནས་ཨ་ཆོ་གི་ཡུལ་དངོས་གི་གྲོགས་པོ་རིགས་ཀྱིས་ཤེས་ནི་རེད། ད་ཨ་ཆོ་གི་འགྲན་བསྡུར་གི་འདི་འགྲན་ཞུགས་པ་ཚང་མ་མཚོན་ན་ང་ཆོ་ཕན་ཚུན་ན་ཧ་ཅང་ཆ་རྒྱུས་ཡོད་ནོ་གི་གྲོགས་པོ་གི་ལོག་གི། ད་དེ་ཁོ་གི་དེ་དགོང་འདི་ནས་འགྲན་ཞུགས་རྡུང་ལེན་པ་ཟིག་གར་སྟེགས་སྟེང་ནས་ཁ་བཀར་དགོས་བཏང་ན་ང་རང་ཉིད་ཀྱི་སེམས་ནས་ར་ཧ་ཅང་སྡུག་བསྔལ་ར་སྐྱོ་ངལ་ཡོད་གི་ཟེར་ན་ར་མི་ཆོག་རྒྱུ་མེད་གི། དེ་ཁོ་གི་ཨ་ཆོ་ཚང་མ་གི་དགའ་བསུ་ར་ཐལ་མོ་གི་རྡེབ་སྒྲ་དེ་ཡང་བསྐྱར་གླུ་མ་ཚེ་རིང་སྒྲོལ་མ་གནང་རོགས། ཚང་མས་དགའ་བསུ་གནང་རོགས། བཀའ་དྲིན་ཆེ། ང་ཡང་བསྐྱར་ཨ་གཉིས་ཀ་གར་སྟེགས་གཞན་པ་གི་སྟེང་ནས་ཐུག་རྒྱུ་ང་རེ་སྒུག་ར་ཡིད་ཆེས་ཆེན་པོ། ཆི་ཟིག་ག་ཟེར་ན། ད་ཐེངས་འདི་ལྟ་བུ་ཟིག་མཚོན་གྱི་ན། འགྲན་བསྡུར་གི་གཡུལ་ས་དགོས་ནོ་གི་འགྲན་བསྡུར་གི་གར་སྟེགས་ཟིག་རེད། དེ་མ་ཡིན་པའི་ཁྱོད་རང་ཉིད་ལ་འདི་མོ་ལོ་ཆུང་ཆུང་ཟིག་གི་ལ་ཁ་ནས་རྗེས་མ་ཡིན་གྱི་ན་ཁྱོད་རང་ཉིད་ཀྱི་མཛེས་སྡུག་ལྡན་པའི་རྨི་ལམ་དུ་འཚོལ་སྙེག་གི་གོ་ནོ་ལམ་ཁ་ནས་ཨ་ཉ་ཡང་བསྐྱར་ཐུག་ནོ་ང་ཡིད་ཆེས་ཆེན་པོ་ཡོད། བཀའ་དྲིན་ཆེ། སྐབས་ཐོག་འདི་རང་གི་སེམས་གི་ཚོར་བ་ཆི་མོ་རེད། ད་རང་གི་འགྲན་བསྡུར་གི་གོ་རིམ་འདི་བརྒྱུད་ད་དེ། རིམ་པ་འདི་མོ་མཐོན་པོ་ཟིག་འཇུག་ཐུབ་ནོ་ཞིག་དགའ་གི་ཡོད། དེ་མི་ཚད་གི་རང་གི་རྒྱུན་ལྡན་གི་རྒྱབ་སྐྱོར་ཡེད་གོ་ནོ་ཤ་ཉེ་རིང་ད་ར་དེ་གི་དགེ་རྒན་རྣམ་པ། དགེ་རྒན་རྒན་རྡོ་རྗེ་དང་རྒན་རང་ག་དུས་རྒྱུན་དུ་རང་ག་ད་བསམ་བློ་གི་ཐད་ནས་ན་ཆོག་གི། རང་གི་སློབ་སྦྱོང་གི་ཐད་ནས་འགྲོ། ཤེས་བྱ་གི་ཐད་ནས་ཆི་ཟིག་གི་ཐད་ནས་འགྲོ། རང་ཉིད་ད་རྒྱུན་དུ་སློབ་གསོ་བཏང་ངས་ཁ་བརྡ་ཡེད་ད། རང་ག་རྒྱབ་སྐྱོར་ཡེད་གོ་ནོ་དགེ་རྒན་མགར་ཕུན་ཚོགས་ལགས་གཙོ་བྱས་ད་དེ། རང་ག་ད་ཉི་མ་འདིའི་རིང་ཀ་བོ་ཅིག་ཤི་རི་ད་དེ་ཅིག་སློབ་མ་ཚང་མ་བོ་ཆད་མེད་ད་ཚང་མ་བོ་ཤི་རི་མཁན་གི་དགེ་རྒན་རྡོ་རྗེ་ཚང་མ་བོ་བཀའ་དྲིན་ཆེ། ད་གི་ད་ང་འདྲ་ཟིག་མཚོན་རྒྱུ་ཟིག་གི། ད་རང་ག་རྡུང་ལེན་གི་ཕྱོགས་གི་དགའ་ཕྱོགས་ཡོད་ནོ་མ་གཏོགས། དེ་མོ་གི་ད་གསར་ཡང་ན་ཅིག་རྡུང་ལེན་དེ་ད་རུང་སྦྱང་ཡ་མཚན་བྱང་མི་ཆུག་མི་ཆུག་གི་ད་མི་ཤེས་ནི་གི། ད་གི་ཡང་མུ་མཐུད་དུ་འབད་པ་ཡེད་རྒྱུ་འདུན་པ་ཡོད་ནོ་མ་གཏོགས་གི། འདི་ནས་ཡང་རྒྱལ་ཁ་ད་རྒྱལ་ཁ་མ་ཐོབ་ཟིག་ཟེར་ན་ར་ད་མི་འགྲིག་གི། ད་གང་ལྟར་ཀྱང་ད་རང་གི་འདི་ནས་འགྲན་ཕམ་བྱུང་བཞག་ན་ར་ཡང་མི་སྐྱོ་གི། སེམས་གི་ཚོར་བ་ཧ་ཅང་སྐྱིད་གི། རྒྱུ་མཚན་ཆི་ཟིག་ཟེར་ན་གར་སྟེགས་འདི་མོ་ཆེ་ནི་འགྲན་ཐོབ་བཞག་ནོ་རང་ག་ཞིག་གི་དགའ་གི། དེ་མི་ཚད་གི་ངི་ད་ཐེངས་གི་འགྲན་ཡ་ཡིན་རྒྱུ་ཟིག་གི་ང་དང་ཕ་ཡུལ་གཅིག་པ་གི་ཡུལ་གྲོགས་ཟིག་རེད། དེ་མི་ཚད་ད་རུང་ན་ཁུར་གི་རྒྱུན་ལྡན་གི་གླུ་བླངས་ནོ་ད་དུ་ངི་ཉན་ན་ཞིག་རང་ག་ཅིག་ཆི་ཟིག་གོ་ནི་རེད་གོ། ཚོར་བ་གཞན་པའི་བླངས་ནོ་དང་མི་འདྲ་གི་ཚོར་བ་ཡོད་ནི་མི་ཚད། ད་ཨ་ཆ་བོ་ཁ་རྩང་བ་ར་འགྲན་བསྡུར་འདི་བརྒྱུད་ད་དེ་བླངས་ནོ་ཚང་མ་ཉན་ནི་སོང་ན་ཞིག་ཨ་ཆོ་བོད་གི་རྡུང་ལེན་སྒྱུ་རྩལ་འདི་བྱས་རྗེས་རླབས་ཆེན་པོ་འཇོག་གོ་ནི་གི་མྱི་སྣ་རྩ་ཆེན་ཟིག་རེད། ཞིག་མེད་དུ་མི་རུང་བ་ཟིག་རེད། དེ་རྐྱེན་གི་ད་ཞིག་རང་ག་སེམས་ནས་དགའ་གི་ཡོད། དྲང་མོ་ཡིན། ད་གི་ང་སྙིང་ཐང་ཆད་གི་སྐོར་གོ་ནི་འདི་ང་ངུ་གོ་ནི་སེམས་འདི་གི་སྙིང་ཐང་ཆད་གི་སྐོར་གོ་ནི་མ་རེད། ང་ཕྱིར་གི་སྙིང་འདི་ཙི་གི་ཟིག་སྐྱོན་ཟིག་ཡོད་ད་གི་རེད། ཡ། ད་ངས་གཅིག་སོང་ཟིག། ད་རང་ཉིད་ཀྱི་འདི་ནས་གར་སྟེགས་འདི་བརྒྱུད་དེ་ད་འགྲན་བསྡུར་གྱི་རིམ་པ་འདི་བརྒྱུད་དེ་དགེ་རྒན་ད་ཞིག་ཕུལ་དུ་བྱུང་བ་ འུ་ཆོའི་བོད་གི་རྡུང་ལེན་སྒྱུ་རྩལ་གི་ཤུལ་བཞག་གི་འདི་གི་དགེ་རྒན་ཕུལ་དུ་བྱུང་བ་དགེ་རྒན་རྡོ་རེ། དགེ་རྒན་བསྟེན་ཐུབ་སོང་ན་ཞེ་གི་དགའ་གི་ཡོད། དེ་རྐྱེན་གི་ད་གཞུག་ནས་དགེ་རྒན་རྡོ་རེ་གི་དྲུང་ནས་རང་གི་གོ་སྐབས་དམ་འཛིན་ད་དེ་ཞེ་གི་ཤེས་རིག་ད་དེ་རང་གི་རིག་གནས་འདི་རྒྱུན་འཛིན་ཡེད། ད་རང་གི་དགའ་ཕྱོགས་ལྟར་ར་འཚོ་བ་འདི་ཞེ་གི་སྤྲོ་སྣང་ལྡན་པའི་ད་ཆི་ཟིག་གོ་ནི་རེད། ཁོར་ཡུག་ཟིག་བསྐྲུན་རྒྱུ་ཞེ་གི་འབད་པ་རྒྱུ་རེ་བ་ཡོད། རེད། བཀའ་དྲིན་ཆེ། སྐབས་ཐོག་འདི་ང་རང་གིས་བཤད་ན་འདོད་ནི་སྐད་ཆ་ཟིག་ནོ། ངས་ཡང་དྲན་རྒྱུ་མང་སོང་ཟིག་གི་རེད། ཡ། ཚང་མ་གི་ཐལ་མོ་གི་རྡེབ་སྒྲ་ར་དགའ་སྤྲོ་གི་སྐུལ་སྒྲ་གི་ཁྲོད་ནས་གླུ་མ་ཚེ་རིང་སྒྲོལ་མ་གར་སྟེགས་ནང་སྐྱེལ་མ་བྱེད་རོགས། བཀའ་དྲིན་ཆེ། རེད། བཀའ་དྲིན་ཆེ། སྐབས་ཐོག་འདི་ཡིན་གྱི་ན་ཡང་། དཔྱད་འདེམས་དགེ་རྒན་རྣམ་པ་རིགས་ཀྱིས་རང་རང་གི་གཞས་ར་ཁྲ་མོ་ནང་གི་གླུ་བ་གླུ་མ་གང་རུང་ཟིག་འོས་སྦྱོར་ཡེད་ད་བཏང་ངས་ཡང་མུ་མཐུད་དུ་འགྲན་བསྡུར་ཡེད་གོ་གི། དགེ་རྒན་སུ་ཟིག་གི་གཞས་ར་ཁྲ་མོ་ནང་གི་གླུ་བ་གླུ་མ་ཟིག་འོས་སྦྱོར་ཡེད་རྒྱུ། ད་སྤྱིར་བཏང་གི་དུ་བྱས་ཡེ་ཆུ་གི་ཐོག་མའི་རྟིང་རྩོད་འདི་འགྲན་བསྡུར་ཡེད་གོ་རིས་མྱི་མང་ང་ཟིག་གི་ངས་དགེ་རྒན་ཁོ་བསྟན་གི་མྱིང་ངས་བཟུང་ངས་འཆུག་སོང་ངས། དགེ་རྒན་ཤེར་བསྟན་གི་ཚབ་ཏུ་དགེ་རྒན་ཁོ་བསྟན་ར་ཁོ་བསྟན་ཟེར་གོ། ང་ར་གིས་ད་ཐེངས་ད་ཆེས་མང་ཆེ་གི་སྐད་དགེ་རྒན་ཤེར་བསྟན་ཟེར་གྱི། དགེ་རྒན་ཁྱེད་ཀྱིས་གཅིག་ངོ་བ་ཐོངས། ཡ། ཚང་མས་དགེ་རྒན་ཤེར་བསྟན་ལ་དགའ་བསུ་གནང་རོགས། དགེ་རྒན་ཁྱོད་ཡིན་ན། རེད། དེ་ན་དགེ་རྒན་ཤེར་བསྟན་ལགས་ཀྱི་ཁ་གཏད་ནས་ལངས་ནོ་གི་གཞས་ར་ཁྲ་མོ་གི་དཔྱད་འདེམས་དགེ་རྒན་སུ་ཡིན། ཡ། དགེ་རྒན་རྣམ་པ་རིགས་ཀྱིས་སུ་ཟིག་གི་ལག་པ་འཇོག་རྒྱུ། དཔའ་ཁས་ལེན་བྱེད་ཐོངས་ད། དགེ་རྒན་རྣམ་པ་རིགས་ཀ་ཁྱོད་ཤོག་ཀ་ཤོག་ཟེར་རྒྱུ་ང་ར་ཙིག་གེ་ཟིག་དོགས་མི་བདེ་གི། རྣམ་པ་རིགས་ཀྱིས་དཔའ་ཁས་ལེན་བྱེད་ཐོངས་ར་སེམས་ནས་དགེ་བ་འོ་རེ་སྟེར། ཕལ་ཆེར་ངའི་ཤེས་ཁ་ཟིག་རེད། དགེ་རྒན་ཁོ་བསྟན་གི་བ་གི་འདང་ར་འདང་རྒྱག་གི། དགེ་རྒན་ཆར་གཏོང་ཅུ་མ་དགའ། དེ་ཁོ་གི་ད་སོ་མ་སྐལ་བཟང་བཀྲ་ཤིས་གཅིག་རྒྱན་ན་འདུག་དང་ཡང་རྒྱལ་ཁ་ལེན་ན་འདུག་ཁ་ཟིག་རེད། རྒན་ཁོ་བསྟན་ཁྱོད་ཡིན། ཡ། ཡིན་ན་ཡིན། ཨོ། ཡིན་ཟེར་གོ། ཡ། ཚང་མས་དགའ་བསུ་གནང་རོགས། ཡ། དེ་བཟོ་སྐབས་ཐོག་འདི་རྒན་ཤེར་བསྟན་ར་རྒན་ཁོ་བསྟན་གཉིས་ཀྱིས་གཞས་ར་ཁྲ་མོ་ནང་གི་འགྲན་ཞུགས་རྡུང་ལེན་པ་གི་མིང་ཐོ་འདི་གར་སྟེགས་སྟེང་ཁྱེར་ཡོང་རོགས། བཀའ་དྲིན་ཆེ། ཁམ་ཕུ་ཏར་ང་ཡིན་ཟིག་མོ། ལྷག་མའི་དཔྱད་འདེམས་པ་དགེ་རྒན་གསུམ་གྱིས་འབྲི་བྱའི་འོ་མའི་ཉིང་ཁུ་གཡང་ལ་ཕྱུར་སྐོམ་དུ་བཟོ་འཐུང་བ་ལྷོ་ལ་ཅིག་བོ་ར་ཙི་གེ་ཟིག་གི་ཡང་ཁྱེད་རྣམ་པ་རིགས་ཀྱིས་ཡང་སློབ་མ་ཡར་མངགས་དགོས་ནི་རེད། བཀའ་དྲིན་ཆེ། བཀའ་དྲིན་ཆེ། ཐུགས་རྗེ་ཆེ། རེད། སྐབས་ཐོག་འདི་ཡིན་གྱི་ན་ཐོག་མར་ངས་རྒན་ཤེར་བསྟན་ལགས་ཀྱི་གཞས་ར་ཁྲ་མོ་ནང་གི་འགྲན་ཞུགས་རྡུང་ལེན་པ་སུ་ཡིན་རྒྱུ་སུ་ཡིན་ནི་ན་ད་ཅིག་བསྒྲགས་རྒྱུ་ཡིན། ཡ། ཚང་མས་ལྷོ་ལ་བ་གཅིག་ཉོན་འདྲ། ངས་སེམས་འདུག་སྐད་མཐོན་པོའི་སྒོ་ནས་བཤད། རྒན་ཤེར་བསྟན་ལགས་ཀྱི་གཞས་ར་ཁྲ་མོ་ནང་གི་འགྲན་ཞུགས་རྡུང་ལེན་པ་འཇིགས་མེད། གར་སྟེགས་སུ་ཕེབས་རོགས། ཚང་མས་དགའ་བསུ་གནང་རོགས། རེད། རྒན་ཤེར་བསྟན་གྱི་འགྲན་ཡ། རྒན་ཁོ་བསྟན་གྱི་གཞས་ར་ཁྲ་མོ་ནང་གི་འགྲན་ཞུགས་རྡུང་ལེན་པ། རྒན་ཁོ་བསྟན་གྱི་གཞས་ར་ཁྲ་མོ་ནང་གི་མེ་ཏོག་རྐང་གཅིག་ཕག་མོ་སྒྲོལ་མ། ཚང་མས་དགའ་བསུ་གནང་རོགས། ཡ། ཕག་མོ་སྒྲོལ་མ་གར་སྟེགས་སུ་ཕེབས་རོགས། འཇིགས་མེད། སྐབས་ཐོག་འདི་ཡང་བུད་མེད་ཟིག་ག་འགྲན་བསྡུར་ཡེད་དགོས་དང་ཐལ། ཁྱེད་ཀྱིས་ན་ཕལ་ཆེར་ད་ངས་འདི་གའི་ཁྱེད་གཉིས་ཀྱི་ནང་གི་སུ་གི་ལེན་རྒྱུ་ཟིག་མི་འདྲི། ཁྱེད་ལོང་བ་དང་རེད་ལ་ཨེ་ཐུབ། ཐུབ་གི། ཁིར་གི་ཐབས་པན་ཟེར་གི། ཡ། སྐབས་ཐོག་འདི་ཆེས་ཐོག་དང་པོ་ལེན་རྒྱུ་གི་གོ་སྐབས་འདི་འཇིགས་མེད་ལ་སྟེར་རྒྱུ། ཚང་མས་དགའ་བསུ་གནང་རོགས། རྣམ་པ་གཉིས་ཀ་སོང་ནས་གྲ་སྒྲིག་ཟེར་རོགས། རེད། དེ་ནས་རྒན་ཁོ་བསྟན་ལགས། རྒན་ཤེར་བསྟན་ལགས་ཀྱིས་འཇིགས་མེད་ཀྱི་སྐོར་ནས་ཁ་བརྡ་རེ་བྱེད་རོགས། དགོངས་དག། ཡ། ཐུགས་རྗེ་ཆེ། འཇིགས་མེད་ཟིག་གི་ཕ་ཡུལ་རྔ་ཁུལ་འཛམ་ཐང་གི་རེད། དེ་གི་ཁིར་གེ་ན་གཙོ་བོ་ཅིག་ཁྱད་ཆོས་དེ་ཞིག་གདོང་གསར་གི་ཐོག་ནས་ཞིག་ཁྱད་ཆོས་ཡོད། དེ་གི་ད་ལེན་རྒྱུ་སྟེང་ནས་ར་ཞིག་ཅིག་ཁིར་གེ་དབུས་ཤང་མཚམས་ནས། ད་ཐེངས་ན་དེ་ཞིག་ཁིར་གེ་སྐད་གདངས་ཁྲོད་ནས་དེ་མོ་གི་ལ་ཟིག་ས་ཡོད། ལྷག་པར་དུ་དེ་གི་དེའི་ད་རོལ་ཚོགས་འདྲ་ཟིག་གི་ཤོ་ལོ་ཀ་ཆེས་གཞུག་མ་བོ་དེ་ཙི་གེ་ཟིག་ད་རོལ་ཚོགས་དེ་ཁིར་གཉིས་ རྡུང་རྩལ་གི་ཐོག་ནས་ཅིག་ཉམས་རེ་ད་དེ་གཙོ་བོ་དེའི་ཐོག་ནས་ཁྱད་ཆོས་ཟིག་བསྟན་ཡོད། ད་ཞིག་གི་ཐམ་ར་ངས་ཟེར་གོ་རྒྱུ་འདི་རེད། དགའ་བསུའི་ནག་ཞིག་ཇེ་ངར་འགྱོ་དེ་ར། རེད། ཐམ་ར་ཞིག་གི་དགའ་བསུའི་ཐད་དེར་ཙི་གེ་ཟིག་གི་མ་ཐད་དེར་ད་གང་ལྟར་དགའ་བསུའི་ནབ་སོར་གི་ད་དེར། རེད། ངོ་མ་རེད། དེ་ཁོ་གི་ཡིན་གི་ལྟད་མོ་བ་རིགས་གི་ཁྱོད་དགེ་རྒན་ཤེར་བསྟན་ཡིན་ན་ཆོག་གི། དགེ་རྒན་གང་རུང་གི་འགྲན་ཞུགས་རྡུང་ལེན་པ་རིགས་གི་གླུ་ལེན་གོ་རེད། དགའ་བསུ་གི་ཐལ་མོ་དུ་གོ་ད་སྟོང་བརྒྱ་ཆག་ཞིག་ཁྱེད་རྣམ་པ་གཅིག་ས། ཡ། ཚང་མས་དགའ་བསུ་བྱོས་ར། འདི་མོ་ཟིག་ལྟ་བུ་མི་ཆོག་གི། ཡང་བསྐྱར། འདི་ལྟ་རེད་ཡ། རེད། འདི་རེད། དགོས་གོ་ནོ་ཚོར་བ་འདི་རེད། གཞོན་ནུའི་འགྲན་ཞུགས་རྡུང་ལེན་པ་རིགས་ཀྱི་འགྲན་བསྡུར་རེ་སྐོར་རེ་ཁྱེད་ཀྱིས་དགའ་སྤྲོ་གི་སྐད་སྒྲ་ར་ཐལ་མོ་གི་རྡེབ་སྒྲ་དག་ད་རྒྱུན་ཆད་གི་མ་འཇུག་བཀའ་དྲིན་ཆེ། སྐབས་ཐོག་འདི་ཡིན་གྱི་ན་འཇིགས་མེད་ཀྱི་རོལ་ཚོགས་ཀྱི་དགེ་རྒན་རྣམ་པ་རིགས་ཀྱིས་ད་རུང་རོལ་མོ་གི་སྡེབ་ཁ་འདི་རིགས་ཀྱིས་ཙི་གེ་ཟིག་འཇུག་གི་མེད་གི། ཨ་ཆོ་རྣམ་པ་རིགས་ཀྱིས་མུ་མཐུད་དུ་ཨ་ཆོ་འདི་ནས་དགེ་རྒན་རྣམ་པ་རིགས་ཀྱིས་ཨ་ཆོ་དེ་རིང་གི་འགྲན་བསྡུར་འདིའི་སྐོར་ནས་ཁ་བརྡ་ཟིག་བྱེད་རྒྱུ་ཡིན། རྒན་ཤེར་བསྟན་ལགས་ཡིན་གྱི་ན་ཨ་ཆོ་ད་ཐེངས་གི་བསྐྱར་འགྲན་གྱི་སྐབས་འདི་ནས་བཟུང་སྟེ་ད་ཨ་ཆོ་གི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པ་གི་དཔྱད་འདེམས་པ་ཡིན་ནི་རེད། དགེ་རྒན་ཡིན་གྱི་ན་ཡང་ཨ་ཆོ་བོད་ཀྱི་ཁྲོད་ནས་ཆེས་བག་ཆགས་ཟབ་མོ་ར་ཡང་ན་མི་མང་གི་ཞིག་དགའ་བསུ་ཐོབ་གོ་ནོ་གི་གླུ་བ་ཟིག་རེད། དེ་གི་ན་དགེ་རྒན་ཡིན་གྱི་ན་ད་ཐེངས་གི་འདི་དཔྱད་འདེམས་པ་ཡིན་ནོ་འདི་ངའི་ཐད་ནས་ཁྱོད་རང་ཉིད་ཀྱི་སེམས་ཀྱི་ཚོར་བ་ཟེར་ན་ཆོག་ཡང་ན་རང་གི་མྱོང་བ་འདྲ་བོ་ཆི་མོ་རེད། སྤྱིར་མཁན་ཟིག་ཞིག་གི་ད་འགྲན་ཞུགས་པ་ཞིག་གི་གང་བལྟས་ན་གང་གི་ངར་གི། ད་འདི་ནས་ཞིག་གི་འདི་ཡག་གི་འདི་སོག་གི་ཟེར་གྱི་ཞིག་ཐག་བཅད་རྒྱག་དགོས་རྒྱུ་དཀའ་མོ་ཟིག་རེད་ད་ར། ད་ཡིན་ན་ར་ཞིག་ཡང་འདི་རྡུང་ལེན་གི་ཁུར་གི་འདི་རྒྱལ་སར་ག་ཞིག་འདི་མོ་གི་གར་སྟེགས་ཆེན་པོ་ཟིག་བསྐྲུན་ནས་ཆ་འདི་ཡིན་ཟིག་གི་ཡང་ཡོང་གི་ཞིག་རྒྱབ་སྐྱོར་གི་རྣམ་པ་ཟིག་ན་ཆོག་གི། ངོ་མ་རེད། དེ་མོ་ཟིག་གི་ངར་གི་ཅིག་སེམས་གི་འཛིན་ཚུལ་གི་དེ་མོ་ཟིག་བཟུང་ཡོང་ནི་ཡིན། མི་འགག་ཞིག་ད་གང་བལྟས་ན་གང་གི་ཡག་གི་དེར། ད་ཡིན་ན་ར་ཡང་སྐབས་སུ་ཡང་ད་ཅིག་འདི་མོ་གི་ཅིག་ཐག་ཟིག་མ་བཅད་ད་ཅིག་ཐབས་ཤེས་འདྲ་བོ་མེད་སོང་། རེད། ངོ་མ་རེད། དགེ་རྒན་ལྟ་བུ་ཟིག་མཚོན་གྱི་ན་ཨ་ཆོ་གི་མདོ་ཁམས་ཡུལ་གི་སྒྲ་སྙན་རྡུང་ལེན་འགྲན་བསྡུར་འདི་ཞིག་གི་ད་ཐེངས་དེའི་ཁྲོད་ནས་གྲུབ་འབྲས་བླངས། ད་སྐབས་ཡིན་གྱི་ན་ཨ་ཆོ་བོད་ཀྱི་ཁྲོད་ན་ཡང་ཞིག་གི་དགའ་བསུ་ཐོབ་གོ་ནོ་གི་འདི་མོ་གི་གླུ་བ་གྲགས་ཅན་ཟིག་རེད། དེའི་རྒྱུ་མཚན་གི་དགེ་རྒན་ཡིན་གྱི་ན་ཡང་ཨ་ཆོ་གི་འདི་མོ་གི་འགྲན་བསྡུར་ཡོང་གི་དཔྱད་འདེམས་ཡིན་ནས་ཨ་ཆོ་གི་ན་གཞོན་རྡུང་ལེན་པ་མང་ང་ཟིག་ག་ཕུགས་བསམ་ར་ཡང་ན་འདིའི་སྐོར་ནས་སློབ་སྦྱོང་ར་ཤེས་བྱ་འདི་སློབ་ཁྲིད་ཡེད་རྒྱུ་གི་ངོ་མ་འགན་ཁུར་ཡོད་ཁི་ཟེར་ན་ར་དགེ་རྒན་ན་མི་ཆོག་རྒྱུ་མེད་གི། དེའི་རྐྱེན་གི་དགེ་རྒན་ད་ཐེངས་འདི་གི་ཕེབས་ནོ་ར་རྣམ་པ་ར་ག་འདི་གི་མཉམ་དུ་སློབ་སྦྱོང་ནོ་འདི་ཨ་ཆོ་ཚང་མ་གི་བཀའ་དྲིན་ཆེ། དགེ་རྒན་ཚང་མ་ཨ་ཆོ་ཚང་མས་དགའ་བསུ་གནང་རོགས། རེད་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 རེད། ཞིག་དེ་གི་ད་ཐེངས་གི་འགྲན་ཞུགས་ནང་གི་ཞིག་ད་ངར་གི་གཞས་ར་ཕྲ་མོ་ནང་གི་དུ་ཆ་ནང་གི་ཞིག་ཁ་བརྡ་འདྲ་བོ་ཡིན་ན་ཡིན། གཙོ་བོ་ཞིག་ད་ཐེངས་འདི་ཡི་ཐོ་ནང་གི་ཁུར་ཆ་ག་ཞིག་ཅིག་སློབ་སྦྱོང་གི་གོ་སྐབས་ཟིག་ཡག་པ་ཟིག་རེད། གཙོ་བོ་ཞིག་དེའི་ཐོག་ནས་ད་དེ་མ་སྦྱང་བ་ཡི་གྲོང་གི་ར་ཞིག་ཕྱོགས་མང་ང་ཟིག་ནས་ཅིག་འགྲན་ཞུགས་ཁུར་རོ་མིན་ནས་ཁུར་གི་ཅིག་མ་འོངས་པའི་ལམ་ཁ་མང་ང་ཟིག་ནས་ང་ཆ་གི་ཡང་ཅིག་ད་དུས་ཚོད་ཐུང་ཐུང་ཟིག་རེད། ད་ཡིན་ན་དེ་ནང་ནས་ཅིག་ད་ངར་གི་སྤྱི་ཚོགས་གི་ཅིག་ཁུར་ཆ་སློབ་གསོ་ཡིན་ན་ཆོག་གི། ཡང་སྦྱང་བ་གི་ཐོག་ནས་ར་ཞིག་ད་ཐེངས་གི་འདི་འབྲེལ་བ་མེད་སའི་གི་ཐོག་ནས་ར་ཡང་ང་ཆ་དེའི་ཐོག་ནས་ར་ཅིག་ཁ་བརྡ་ར་མང་ཡོད་ར། དེའི་ཐོག་ནས་ཅིག་ཞར་ཞོར་ར་ཙི་ག་ར་སྦྱང་ར་སྦྱང་ང་། རེད། བཀའ་དྲིན་ཆེ། དགེ་རྒན་རྣམ་པ་ར་ག་ངོ་མ་བཀའ་དྲིན་ཆེ། ཉིན་འདི་དག་གི་རིང་ང་ཁྱེད་ཆོ་ཚང་མ་གི་དཀའ་ལས་བརྒྱབ་བཏང་། ངས་ཁྱེད་རྣམ་པ་བཀའ་དྲིན་ཆེ་ཞུ་ནི་ཡིན། བཀའ་དྲིན་ཆེ། ཡ། ཨ་ཆོའི་སྐབས་ཐོག་འདི་ཡིན་ངེས་གི་གར་སྟེགས་གླུ་བ་འཇིགས་མེད་ལ་སྤྲོད་རོགས། ཚང་མས་དགའ་བསུ་གནང་རོགས། བཀུར་འོས་པའི་འདིར་བཞུགས་ཀྱི་དགེ་རྒན་རྣམ་པ་དང་། ལ་དང་ལུང་བ་ནས་ཕེབས་པའི་འདིར་བཞུགས་ཀྱི་གྲོགས་པོ་ཚང་མ། ད་རུང་དྲ་ལམ་གྱི་གྲོགས་པོ་རྣམ་པ་ཚང་མ་དགོང་མོ་བདེ་ལེགས། ངའི་མྱིང་ང་འཛམ་ཐང་འཇིགས་མེད་ཟེར། ང་ཕ་ཡུལ་འཛམ་ཐང་རྫོང་རྡོ་སྟོད་ནས་ཡིན། ངས་དེ་རིང་དཀྲོལ་ལེན་གྱི་ཁ་བྱང་ང་རྩེད་རོགས་ནར་དུ་ཉོན་ཟེར་གོ་ནོ་གི་རྒན་དཔལ་མགོན་གྱི་རྡུང་ལེན་རྙིང་བ་ཟིག་རེད། དེ་ཉིན་ན་གླུ་དབྱངས་འདི་དགེ་རྒན་ཚང་གི་ངེད་ཚོའི་སྒྲིག་སྟངས་ཀྱི་ཐོག་ནས་ཅིག་ཅིག་འགྲོས་ལྡབ་ཀྱི་རླབས་ཆེན་ནི་དེ་མོ་གི་གླུ་ཟིག་རེད། དེ་ན་མཚམས་འདི་ནས་ཁྱོད་ཚང་མས་འདི་འགྲན་བསྡུར་ཟིག་གི་རྣམ་པ་དུ་བཞག་དང་། ངེད་ཚོ་ཚང་མ་འགྲོས་ལྡབ་ཀྱི་ནང་ནས་སྤྱིར་རྩེ་རྒྱུ་ཡིན། བཀའ་དྲིན་ཆེ། ལབ་གི་ཁ་དཀར་བོ་རེད། རྩེ་རོགས་ན་བདེ་ཉོན། སོ་ལོ་ད་ལྟ་ཡི་གི་གཞི་མ་རེད། རྩེ་རོགས་ན་བདེ་ཉོན། དེ་རྒྱུན་དུ་བསང་མཆོད་གན་ལ་ཞིག་རྩེ་རོགས་ན་བདེ་ཉོན། སོ་འབྲུ་ཐེ་མི་དཔེ་མདོག་ནག་གོ་རེ་རོགས་མ་ཤི་ཉོན། གན་བཞུགས་འོ་མ་དཀར་བོ་རེ་རོགས་མ་ཤི་ཉོན། སོ་འགྲོ་སྦྲ་ནག་འཚོ་བའི་གཞི་མ་རེ་རོགས་ཤིག་བརྩི་ཉོན། དེ་རྒྱུན་དུ་འཚོ་སྐྱོང་གན་ལ་ཞིག་རོགས་ཤིག་བརྩི་ཉོན། སོ་རྗེ་བླ་མའི་ནགས་ཚལ་སེ་རོགས་རེ་རོགས་བྲག་རི་ཉོན། གན་ངག་གི་ཆུ་གསུང་དམ་ཆོས་རེ་རོགས་བྲག་རི་ཉོན། སོ་གན་ལ་བ་ཡི་གི་རྩ་བ་རེ་རོགས་མི་ཉོན། དེ་རྒྱུན་དུ་སོར་བ་གན་ལ་གི་དུ་རོགས་མི་ཉོན། རོགས་མི་ཉོན།